ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ. ສະບາຍດີກັນຕອນແລງທຸກຄົນ. ຕອນທີ່ຖ່າຍຄລິບວິດີໂອນີ້ຢູ່ກໍຄືຕອນ 2 ທຸ່ມເນາະ, ແລ້ວພີ່ໆ FC ຮັບຊົມຄລິບວິດີໂອນີ້ກັນຕອນຈັກໂມງ ຄອມເມັນບອກໄດ້ເດີທຸກຄົນ. ຊ່ວງນີ້ນະບໍ່ໄດ້ຖ່າຍຄລິບປານໃດທຸກຄົນ ເພາະວ່າຊີວິດແບບຫຍຸ້ງເຫຍີງຂະໜາດເລີຍທຸກຄົນ, ບໍ່ວ່າຈະເປັນການເດີນທາງໄປຮຽນ ການຮຽນຈັ່ງຊີ້ນະ ໂພດຫຍຸ້ງຂະໜາດເລີຍທຸກຄົນເນາະ, ບໍ່ໄດ້ຖ່າຍຄລິບເລີຍ. ລະນ້ອງຫຼຽນກະໃກ້ສອບກາງພາກແລ້ວເນາະທຸກຄົນເນາະ, ວັນອັງຄານຊິມາຮອດນີ້ນະ ນ້ອງລີເອງສອບກາງພາກເນາະ, ລະກະຫຼັງຈາກສອບແລ້ວ ລະກະຊິກັບໄປຢູ່ບ້ານເນາະທຸກຄົນເນາະ, ເພາະວ່າໂຮງຮຽນເພິ່ນພັກເນາະ. ແລ້ວນ້ອງຫຼຽນກໍຕ້ອງຂໍຂອບຄຸນ FC ກ່ອນເລີຍເນາະ ທີ່ແບບສົ່ງເລື່ອງນີ້ມາໃຫ້ນ້ອງລີເອງຫຼາຍແຮງໆເນາະ, ຫຼາຍແບບຫຼາຍຫັ້ນນະທຸກຄົນເນາະ, ສົ່ງມາໃຫ້ທາງເຟສບຸກສ່ວນຕົວເນາະ. ແລະນ້ອງຫຼຽນກໍຂໍອະໄພຫຼາຍໆເນາະ ທີ່ມາເຮັດຄລິບວິດີໂອນີ້ຊ້າໄປມື້ໜຶ່ງເນາະ. ເລື່ອງລາວກໍຄືແບບເພິ່ນເປີດໄປແລ້ວຕັ້ງແຕ່ມື້ວານເນາະທຸກຄົນເນາະ, ເປີດສະພານມິດຕະພາບໄທລາວເຮົາເນາະ. ເລື່ອງທີ່ກຳລັງໂດ່ງດັງ ທຸກຄົນກະໜ້າຈະຮູ້ເນາະ, ໂດ່ງດັງທັງໃນໄທແລ້ວກະໃນລາວ ເປັນທີ່ເວົ້າເຖິງວ່າຊັ້ນຊະເນາະທຸກຄົນເນາະ. ກໍຄືມີພິທີເນາະທຸກຄົນເນາະ, ໃນຫຼວງ ແລ້ວກະພະລາຊິນີຂອງປະເທດໄທເນາະ ແລ້ວກະປະທານປະເທດຂອງ ສປປ ລາວເຮົາ ພ້ອມພັນລະຍາເພິ່ນເນາະ, ເພິ່ນໄດ້ມີພິທີເນາະ ເປີດສະພານມິດຕະພາບໄທລາວເນາະ ແຫ່ງທີ 5 ເນາະທຸກຄົນເນາະ, ລະຫວ່າງບຶງການກັບບໍລິຄຳໄຊເນາະ, ເຊື່ອມໂຍງເສດຖະກິດ ວັດທະນະທຳຂອງສອງຝັ່ງໂຂງເຮົາເນາະທຸກຄົນເນາະ. ອັນນີ້ກໍຄືແບບນ້ອງລີຄລິບນີ້ນະ ບໍ່ໄດ້ລົງລະອຽດກ່ຽວກັບເລື່ອງສະພານປານໃດທຸກຄົນ. ຄລິບວິດີໂອນີ້ນ້ອງຫຼຽນຊິພາມາໂຟກັສແບບມິດຕະພາບລ້ວນໆເລີຍເນາະທຸກຄົນເນາະ, ທີ່ແບບສື່ເພິ່ນເຫັນແລ້ວເພິ່ນເອົາມາຕັດລົງຕິກຕັອກ ກໍເລີຍແບບເປັນພາບໜ້າຮັກເນາະທຸກຄົນເນາະ. ລະພະລາຊິນີຂອງຝັ່ງໄທກຳລັງເປັນທີ່ເວົ້າເຖິງຢູ່ໃນຝັ່ງລາວເຮົາຫຼາຍແຮງນະຕອນນີ້ເນາະທຸກຄົນເນາະ. ດຽວນ້ອງລີເອງຊິພາທຸກຄົນໄປເບິ່ງໄປຟັງຄວາມຄິດເຫັນຄອມເມັນຂອງຄົນລາວເຮົາທີ່ມີຕໍ່ພະລາຊິນີຂອງປະເທດໄທເນາະທຸກຄົນເນາະ. ບອກໄດ້ເລີຍ ຖ້າຜູ້ໃດເຄີຍໄດ້ຍິນຄຳວ່າ ຮູບກໍງາມ ນາມກໍເພາະ ລະແມ່ນນີ້ແຫຼະທຸກຄົນ ຕົ້ນຕຳລັບ. ນ້ອງລີເອງຄິດວ່າແມ່ນມາຈາກນີ້ແຫຼະເນາະ, ຄືແບບຮູບກໍງາມ ນາມກໍເພາະ ຈັ່ງຊີ້ນະທຸກຄົນເນາະ. ນ້ອງລີເອງຍົກໃຫ້ພະລາຊິນີຂອງປະເທດໄທ ນະຕອນນີ້ເລີຍເນາະທຸກຄົນເນາະ. ໂອເຄ ໄປ ດຽວເຮົາໄປເບິ່ງມິດຕະພາບລະຫວ່າງໄທລາວເຮົາກັນເນາະທຸກຄົນເນາະ. ໂອເຄ ໄປ ດຽວມາຟັງຄອມເມັນຂອງຄົນລາວກັນເນາະ. ວ່າເລື່ອງພະລາຊິນີເນາະ ຫຍັງເກາະ ເມຍຂອງລັດຊະການທີ 10 ຢູ່ໄທຫັ້ນນະ, ຕັ້ງແຕ່ຂ້ອຍຕິດຕາມມາຫັ້ນນະ, ຂ້ອຍດຽວເບິ່ງໜ້າຂອງພະອົງຫັ້ນນະ ບໍ່ເຄີຍມີວ່າຊິເຮັດໜ້າບູດຊຸມເຈົ້າ, ຍິ້ມຢູ່ຕະຫຼອດ ແລ້ວກະຍິ້ມມີສະເໜ່ ແລ້ວກະເປັນພະລາຊິນີທີ່ແບບວ່າສະຫງ່າງາມ ນັບຕັ້ງແຕ່ວາຈາ ການຍ່າງ ການໄປ ການມາ ການຍິ້ມເນາະ. ຂ້ອຍອາດຈະເວົ້າເປັນພາສາບ້ານໆເດີ, ອັນນີ້ແມ່ນຂ້ອຍຕິດຕາມ ເວົ້າແທ້ໆເດີ ຕອນນີ້ຫັ້ນນະ ຄັນຊິເວົ້າວ່າຕິດຕາມພະລາຊິນີທຸກຄລິບ ທຸກຄົນທີ່ເອົາລົງເລີຍ ແລ້ວກະມັກແຮງ ເບິ່ງແລ້ວກະຍິ້ມ ເບິ່ງແລ້ວກະສົມຄວນ ແລ້ວກະຄູ່ຄວນ ແລ້ວກະເໝາະສົມເປັນແມ່ຂອງແຜ່ນດິນແຮງ. ເກັ່ງ ງາມ ວາງໂຕດີ ແບບຄົບນະ ຄົບເຄື່ອງຫັ້ນນະ. ແບບແຮງຂ້ອຍມາເຫັນອັນຮູບນີ້ຫັ້ນນະ ຊຸມເຈົ້າ, ແຮງຂ້ອຍມາເຫັນຮູບນີ້ຫັ້ນນະ ແບບຂ້ອຍເບິ່ງແລ້ວແບບຂ້ອຍຍິ້ມ ຂ້ອຍປື້ມໃຈຫັ້ນນະ. ແບບເວລາທີ່ລັດຊະການທີ 10 ເຂົາເຈົ້າເອີ້ນວ່າຫັນເບິ່ງພະເນດຂອງພະລາຊິນີເນາະ ແລ້ວກະແບບເຮັດສາຍຕາແບບອົມຍິ້ມ ອົມຍິ້ມ ເບິ່ງແລ້ວແບບຊື່ນໃຈ. ຂະໜາດຂ້ອຍບໍ່ແມ່ນຄົນໄທເດ້ ຂ້ອຍຍັງພູມໃຈ. ອັນນີ້ຄືເລື່ອງຈິງເດີ. ແລ້ວກະຄົນລາວທັງຫຼາຍບໍ່ຕ້ອງມາດ່າຂ້ອຍເດີວ່າ ມັກປານນັ້ນຄືບໍ່ໄປຢູ່ປະເທດໄທ. ຂ້ອຍຊິມັກໃຜ ຂ້ອຍຊິປື້ມໃຜ ຫຼືວ່າໃຜຊິປື້ມໃຜ ອັນເປັນສິດຂອງບັນດາຂອງແຕ່ລະຄົນ, ໃຜຊິປື້ມໃຜ ໃຜຊິມັກໃຜ ກະແລ້ວແຕ່ເນາະ ຊຸມເຈົ້າ. ແຕ່ວ່າຂ້ອຍນະ ແຮ່ງເຫັນອັນຄລິບທີ່ວ່າແບບອັນພະລາຊິນີແບບໄປແຂ່ງເຮືອອີ່ຫຍັງສັກຢ່າງນະ ໂອ້ຍ ແບບເຮັດທຸກຢ່າງເນາະ ແຂ່ງແລ່ນກະໄດ້ທີໜຶ່ງອີກ. ແຂ່ງແລ່ນກະ ພະລາຊິນີໜຶ່ງດຽວໃນໂລກ ພະລາຊິນີແຂ່ງແລ່ນ ເອົາ ແບບບໍ່ຖືໂຕເລີຍເນາະ ແບບໃຊ້ຊີວິດກັບທຳມະດາສາມັນແຮງ. ໂອ້ຍ ເຫັນລະປຶ້ມໃຈອະ ເຫັນລະປຶ້ມໃຈ ເຫັນລະຍິ້ມອະ ແບບຄູ່ຄວນ ແລ້ວກໍເໝາະສົມແຮງເຈົ້າເອີຍ. ໃນຫຼວງ ແລະ ພະລາຊິນີ ສະເດັດຊົງເປີດສະພານມິດຕະພາບໄທລາວແຫ່ງທີ 5 ບຶງການ ບໍລິຄຳໄຊ ຮ່ວມກັບປະທານປະເທດລາວຄັບ. 25 ທັນວາຄົມ 2568 ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ສະເດັດຊົງເປີດສະພານມິດຕະພາບໄທລາວແຫ່ງທີ 5 ບຶງການ ບໍລິຄຳໄຊ ຮ່ວມກັບນາຍທອງລຸນ ສີສຸລິດ ປະທານປະເທດລາວ ແລະ ນາງນາລີ ສີສຸລິດ ພັນລິຍາ ໂດຍມີຄຸນອະນຸທິນ ຊານວີລະກູນ ນາຍົກລັດຖະມົນຕີ ແລະ ຄຸນສອນໄຊ ສີພັນດອນ ນາຍົກລັດຖະມົນຕີ ສປປ ລາວ ກາບບັງຄົມທູນລາຍງານຄວາມສຳເລັດຂອງການກໍ່ສ້າງສະພານຮູບຊົງແຄນ ເພື່ອເຊື່ອມສຳພັນ ແລະ ເສດຖະກິດສອງປະເທດ. ໃນການນີ້ ລັດຖະບານ ແລະ ຕົວແທນໜ່ວຍງານພາກລັດ ຮ່ວມຮັບສະເດັດ ແລະ ທູນເກົ້າທູນກະໝ່ອມ ຖວາຍຂອງທີ່ລະລຶກໃນວາລະຄົບຮອບ 75 ປີຄວາມສຳພັນທາງການທູດໄທ ແລະ ສປປ ລາວຄັບ. ເວລາ 16 ນາລິກາ 53 ນາທີ ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ສະເດັດພະລາຊະດຳເນີນໂດຍເຮລິຄອບເຕີພະທີ່ນັ່ງ ເຖິງຍັງສະໜາມບິນເຮລິຄອບເຕີຊົ່ວຄາວ ດ່ານພົມແດນສະພານມິດຕະພາບໄທລາວແຫ່ງທີ 5 ບຶງການ ບໍລິຄຳໄຊ ອຳເພີເມືອງບຶງການ ຈັງຫວັດບຶງການ ໂດຍມີພົນຕີ ສຸຄົນທະລັດ ຊາວພົງ ຮອງແມ່ທັບພາກທີ 2 ນາຍທະຫານລາຊະອົງຄະລັກໃນພະອົງ ຮອງຜູ້ວ່າລາຊະການຈັງຫວັດບຶງການ ຜູ້ພິພາກສາຫົວໜ້າສານຈັງຫວັດບຶງການ ຮອງຜູ້ບັນຊາການຕຳຫຼວດພູທອນພາກ 4 ພ້ອມຂ້າລາຊະການ ແລະ ປະຊາຊົນຊາວຈັງຫວັດບຶງການ ເຝົ້າທູນລະອອງທຸລີພະບາດຮັບສະເດັດເປັນຈຳນວນມາກ ແລ້ວປະທັບລົດຍົນພະທີ່ນັ່ງ ສະເດັດພະລາຊະດຳເນີນໄປຍັງພະພາພິທີ ບໍລິເວນກາງສະພານມິດຕະພາບໄທລາວແຫ່ງທີ 5. ຈາກນັ້ນ ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຊົງເປີດສະພານມິດຕະພາບໄທລາວແຫ່ງທີ 5 ບຶງການ ບໍລິຄຳໄຊ ພ້ອມດ້ວຍນາຍທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ແລະ ນາງນາລີ ສີສຸລິດ ພັນລິຍາ ຊຶ່ງຈັດສ້າງຂຶ້ນເນື່ອງຈາກລາຊະອານາຈັກໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ ມີຄວາມສຳພັນອັນດີກັນມາຍາວນານ ໂດຍຈະມີຄວາມສຳພັນທາງການທູດຄົບ 75 ປີໃນເດືອນທັນວາຄົມນີ້. ລວມທັງທັງສອງປະເທດມີການເຊື່ອມໂຍງດ້ານການຄົມມະນາຄົມຂົນສົ່ງສິນຄ້າ ແລະ ການຜ່ານແດນຂອງປະຊາຊົນຜ່ານເສັ້ນທາງແມ່ນ້ຳໂຂງເປັນຫຼັກ ຈຶ່ງມີການກໍ່ສ້າງສະພານຂະໜາດໃຫຍ່ເຊື່ອມໂຍງສອງປະເທດຫຼາຍແຫ່ງ ສາມາດສະໜັບສະໜູນການທ່ອງທ່ຽວ, ການຄ້າ, ການລົງທຶນ, ການສົ່ງເສີມສະພາບເສດຖະກິດ ແລະ ສັງຄົມ ໃຫ້ແກ່ປະຊາຊົນທັງສອງປະເທດເປັນຢ່າງດີ. ສຳລັບງານກໍ່ສ້າງສະພານມິດຕະພາບໄທລາວແຫ່ງທີ 5 ດຳເນີນການຕາມແຜນຍຸດທະສາດຊາດ 20 ປີ ເພື່ອຍົກລະດັບສັກກະຍະພາບການແຂ່ງຂັນຂອງພາກຕາເວັນອອກສຽງເໜືອ ແລະ ພັດທະນາຈັງຫວັດບຶງການ ແລະ ພື້ນທີ່ໃກ້ຄຽງ ຮອງຮັບຄວາມຕ້ອງການສັນຈອນ ແລະ ຂົນສົ່ງສິນຄ້າທີ່ເພີ່ມຂຶ້ນ ຈາກການເຕີບໂຕທາງເສດຖະກິດຂອງທັງສອງປະເທດ. ພາບແຫ່ງປະຫວັດສາດຄ່ະ. ໃນຫຼວງ ແລະ ລາຊິນີ ສະເດັດພະລາຊະດຳເນີນເປີດສະພານມິດຕະພາບເຊື່ອມໄທລາວແຫ່ງທີ 5 ສະພານແຫ່ງຫົວໃຈເຊື່ອມສອງຝັ່ງໂຂງຄ່ະ. ວັນນີ້ກຸກກິກຢາກເລົ່າເລື່ອງສະພານທີ່ໄມ່ໄດ້ເຊື່ອມແຄ່ສອງຝັ່ງແມ່ນ້ຳໂຂງຄ່ະ ແຕ່ເຊື່ອມຫົວໃຈຂອງຄົນທັງສອງປະເທດໄວ້ດ້ວຍກັນຄ່ະ. ໂດຍເມື່ອວັນທີ 25 ທັນວາຄົມທີ່ຜ່ານມາຄ່ະ ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີຄ່ະ ສະເດັດພະລາຊະດຳເນີນໄປຊົງເປັນປະທານຮ່ວມເປີດສະພານມິດຕະພາບໄທລາວແຫ່ງທີ 5 ບຶງການ ແລະ ບໍລິຄຳໄຊຄ່ະ ພ້ອມກັບທ່ານປະທານປະເທດສາທາລະນະລັດປະຊາທິປະໄຕປະຊາຊົນລາວ ແລະ ພັນລິຍາຄ່ະ. ໂດຍສະພານແຫ່ງນີ້ຍາວເຖິງ 1,350 ເມດ ແລະ ມີສອງຊ່ອງທາງການຈະລາຈອນຄ່ະ ລວມທັງຍັງມີດ່ານພົມແດນ ແລະ ຖະໜົນເຊື່ອມຕໍ່ຄົບທັງສອງຝັ່ງ. ທີ່ອົບອຸ່ນໃຈທີ່ສຸດນັ້ນກໍຄືການອອກແບບສະພານຄ່ະ ໄດ້ຮັບແຮງບັນດານໃຈມາຈາກແຄນ ເຄື່ອງດົນຕີພື້ນບ້ານຂອງລຸ່ມນ້ຳໂຂງ ທີ່ສື່ເຖິງຄວາມສະໜຸກ, ຄວາມລື່ນເລີງ, ຄວາມຄຸ້ນເຄີຍ ແລະ ຄວາມເປັນກັນເອງຂອງຄົນໄທ ແລະ ຄົນລາວຄ່ະ. ແລະ ຕັ້ງແຕ່ວັນທີ 25 ທັນວາຄົມເປັນຕົ້ນໄປຄ່ະ ສະພານມິດຕະພາບແຫ່ງທີ 5 ຈະເປີດເປັນຈຸດຜ່ານແດນຖາວອນແລ້ວນະຄະ ຕັ້ງແຕ່ເວລາ 6 ນາລິກາໄປຈົນເຖິງເວລາ 24 ນາລິກາທຸກວັນຄ່ະ. ແລະ ສະພານແຫ່ງນີ້ຄືສະພານທີ່ຊ່ວຍໃຫ້ການເດີນທາງງ່າຍຂຶ້ນ, ການຄ້າຂາຍຄ່ອງຕົວຂຶ້ນ, ການທ່ອງທ່ຽວຄຶກຄັກຂຶ້ນຄ່ະ ແລະ ທີ່ສຳຄັນຄ່ະ ທຳໃຫ້ຄຳວ່າເພື່ອນບ້ານມີຄວາມໝາຍມາກກວ່າທີ່ເຄີຍຄ່ະ. ຈາກສອງຝັ່ງໂຂງສູ່ການເຊື່ອມໂຍງທັງອາຊຽນ, ສະພານນີ້ໄມ່ໃຊ່ແຄ່ໂຄງສ້າງຄອນກຣີດ, ແຕ່ຄືສະພານຂອງໂອກາດ, ຄຸນນະພາບຊີວິດ ແລະ ອະນາຄົດຮ່ວມກັນຂອງພວກເຮົາຄ່ະ. ທຸກທ່ານຄະ, ບາງຄັ້ງສະພານທີ່ແຂງແຮງທີ່ສຸດໄມ່ໃຊ່ສະພານເຫຼັກ ຫຼື ຄອນກຣີດ, ແຕ່ຄືສະພານແຫ່ງນ້ຳໃຈ ແລະ ມິດຕະພາບຄ່ະ. ອັນນີ້ຈະເປັນພາບຕອນທີ່ໃນຫຼວງເພິ່ນຂີ່ຍົນເນາະທຸກຄົນເນາະ, ຢູ່ທາງຝັ່ງລາວເຮົາຊິເອີ້ນຍົນເດີເນາະ, ມາລົງຢູ່ບຶງການບໍ ບໍ່ແນ່ໃຈເນາະທຸກຄົນເນາະ. ນີ້ ລະພາບນີ້ທຸກຄົນ ເປັນພາບທີ່ໃນອະດີດເນາະ ແມ່ນໃນຫຼວງລັດຊະການທີ 9 ເນາະທຸກຄົນເນາະ, ລະກະພາບທາງລຸ່ມແມ່ນໃນຫຼວງລັດຊະການທີ 10 ເນາະທຸກຄົນເນາະ. ອັນນີ້ຄືພາບມິດຕະພາບໄທລາວເຮົາເນາະທຸກຄົນເນາະ, ເປັນພາບທີ່ແບບຫາເບິ່ງໄດ້ເນາະທຸກຄົນເນາະ, ບໍ່ແມ່ນຫາເບິ່ງໄດ້ຍາກໃດ໋, ເປັນພາບທີ່ຫາເບິ່ງໄດ້ເນາະ, ລະກະເປັນພາບທີ່ເບິ່ງແລ້ວອົບອຸ່ນຫົວໃຈດີເນາະທຸກຄົນເນາະ. ນີ້ທຸກຄົນ ຄລິບນີ້ນະທຸກຄົນ ເປັນຄລິບທີ່ແບບຄົນເພິ່ນຕັດໄປລົງຕິກຕັອກທຸກຄົນ, ຫຼາຍໆຄົນເນາະ ເພິ່ນມັກລະຫວ່າງພະລາຊິນີທາງຝັ່ງໄທກັບພັນລະຍາຂອງປະທານປະເທດລາວ ເພິ່ນແບບຢູ່ໃກ້ກັນຈັ່ງຊີ້ນະທຸກຄົນເນາະ. ເປັນພາບທີ່ແບບດັງນະຕອນນີ້ໃນຕິກຕັອກ, ຖ້າຜູ້ໃດທີ່ແບບຫຼິ້ນຕິກຕັອກໜ້າຈະເຫັນເນາະທຸກຄົນເນາະ, ກະຄືຕົ້ນຄລິບທີ່ນ້ອງລີເອງໄດ້ນຳສະເໜີຄລິບໄປນັ້ນແຫຼະເນາະທຸກຄົນເນາະ. ເວລາຄົນລາວເຮົາໄດ້ເຫັນ ນ້ອງລີເອງຂໍໃຊ້ພື້ນສັບບ້ານໆເຮົາເລີຍເດີທຸກຄົນ, ເວລາເພິ່ນໄດ້ເຫັນພະລາຊິນີເນາະ ເພິ່ນແບບບໍ່ວ່າຈະເປັນການຍ່າງ ການເວົ້າ ການຍິ້ມ ການໄປການມາ ແບບທຸກຢ່າງເລີຍ ກໍຄືແບບງາມຫັ້ນນະທຸກຄົນເນາະ, ງາມຫັ້ນນະທຸກຄົນ. ນຶກອອກບໍ່? ງາມແບບງາມທັງກິລິຍາມາລະຍາດຈັ່ງຊີ້ນະທຸກຄົນເນາະ. ບໍ່ມີຄຳໃດຊິມາບອກໄດ້ເທົ່າກັບຮູບກໍງາມ ນາມກໍເພາະແລ້ວນະທຸກຄົນ, ສຳລັບນ້ອງລີຄິດວ່າເນາະ. ນີ້ ອັນນີ້ເປັນພາບທີ່ເພິ່ນຕັດລົງ ແລ້ວກະໂດ່ງດັງຢູ່ໃນຕິກຕັອກນະຕອນນີ້ເນາະ, ສາຍສຳພັນສອງແຜ່ນດິນໄທລາວເນາະທຸກຄົນເນາະ. ລະອັນທຸກຄົນຮູ້ບໍ່ ພັນລະຍາຂອງປະທານປະເທດລາວນີ້ນະ ເພິ່ນກະແບບດັງຢູ່ທາງຝັ່ງລາວເຮົາເນາະ, ເພາະວ່າເພິ່ນເປັນຜູ້ຍິງທີ່ແບບຍິ້ມແຍ້ມຕະຫຼອດຊີ້ນະທຸກຄົນເນາະ. ນີ້ ອັນນີ້ກະເປັນພາບທີ່ແບບດັງແຮງເນາະທຸກຄົນເນາະ. ຄືແບບທັງສອງພະອົງເນາະ, ນ້ອງເນງຂໍໃຊ້ຄຳວ່າພະອົງເລີຍຊະເນາະ, ພະລາຊິນີທາງຝັ່ງໄທກັບພັນລະຍາຂອງປະທານປະເທດລາວນະ ຄືແບບເພິ່ນສົມແລ້ວຊີ້ນະເນາະທຸກຄົນເນາະ. ນີ້ ອັນນີ້ເປັນພາບເດີທຸກຄົນເດີ, ຄລິບນີ້ຍາວແດ່ທຸກຄົນ, ເບິ່ງໄປນຳກັນເນາະ, ນ້ອງລີເອງລວບລວມມາໃຫ້ຫຼາຍໆຄົນໄດ້ເຫັນເນາະ. ນີ້ ໄດ້ເຫັນມຸມໜ້າຮັກໆແບບນີ້ນຳກັນເນາະທຸກຄົນເນາະ. ນີ້ ຄືແບບຄລິບນີ້ດັງແຮງເດ້ຢູ່ຕິກຕັອກເນາະ, ມີຄົນແອບບາຍບາຍສົມເດັດພະນາງເຈົ້າເນາະ, ຊວນຄຸຍກໍເກັ່ງ ຍິ້ມກໍຫວານເນາະທຸກຄົນເນາະ. ອັນນີ້ຄືຄົນຢູ່ທາງຝັ່ງໄທເດ້ ເພິ່ນຕັດໄປລົງນີ້ນະເນາະທຸກຄົນເນາະ. ນີ້ ຄືພາບນີ້ນະ ເປັນພາບທີ່ແບບ ນະ ນ້ອງລີເອງເນາະ ເປັນຜູ້ຍິງນຳກັນ ກໍຍັງເບິ່ງວ່າເປັນພາບທີ່ແບບສຸດຍອດ ສຸດຍອດ ທັງສອງພະອົງເພິ່ນສຸດຍອດເນາະທຸກຄົນເນາະ, ເລື່ອງກິລິຍາມາລະຍາດຈັ່ງຊີ້ນະ ສຸດຍອດອີ່ຫຼີເນາະ. ແລ້ວພະລາຊິນີນະ ເປັນພະລາຊິນີຂອງຝັ່ງໄທເນາະ, ເປັນຄົນທີ່ແບບມີສະເໜ່ສຸດໆເລີຍສຳລັບນ້ອງລີນະທຸກຄົນເນາະ. ງາມ ເກັ່ງ ເກັ່ງແບບເກັ່ງກະເກັ່ງອີ່ຫຼີເນາະ, ເກັ່ງອີ່ຫຼີເລີຍແຫຼະເນາະທຸກຄົນເນາະ. ນີ້ ຮອຍຍິ້ມ. ດຽວທ້າຍຄລິບທຸກຄົນ ນ້ອງລີເອງຊິອ່ານຄອມເມັນໃຫ້ຟັງເນາະທຸກຄົນເນາະ, ຄອມເມັນຂອງຄົນລາວເຮົາທີ່ມີຕໍ່ພະລາຊິນີ ຕໍ່ໃນຫຼວງເນາະ. ຢູ່ລາວເຮົາເອີ້ນເຈົ້າຊີວິດເດີທຸກຄົນເດີເນາະ, ໃນຫຼວງຂອງຝັ່ງໄທເປັນແນວໃດ ດຽວທ້າຍຄລິບເນາະ ນ້ອງລີເອງຊິມາອ່ານໃຫ້ຟັງເນາະທຸກຄົນເນາະ. ຄລິບແນວນີ້ ດີໆແນວນີ້ ເຮົາເບິ່ງດົນໆໄປນຳກັນເດີທຸກຄົນເດີ. ຄລິບນີ້ຊິຍາວແດ່ ແຕ່ກະຢາກໃຫ້ທຸກຄົນໄດ້ເບິ່ງໄປນຳກັນເນາະ. ນ້ອງລີເອງເຊື່ອວ່າພີ່ໆ FC ເຫັນຄລິບນີ້ມາແດ່ແລ້ວເນາະທຸກຄົນເນາະ, ແຕ່ າດຈະບໍ່ໄດ້ເຫັນແບບມຸມແບບນີ້ຊັດໆຊີ້ນະເນາະ ແຈ້ງໆ ຈັ່ງຊີ້ນະເນາະ. ນ້ອງຫຼຽງກໍເລີຍ ໂອເຄ ລວບລວມມາ ຊັອດແຕ່ລະຊັອດທີ່ເພິ່ນຕັດລົງຕິກຕັອກແລ້ວດັງຈັ່ງຊີ້ນະເນາະ ຢາກໃຫ້ທຸກຄົນໄດ້ເຫັນນຳກັນເນາະທຸກຄົນເນາະ. ນີ້ ແລະນີ້ກໍຄືພາບທຸກຄົນ ພາບສະພານເນາະ ມິດຕະພາບໄທລາວແຫ່ງທີ 5 ເນາະທຸກຄົນເນາະ. ໂອ້ ຖືວ່າແບບກວ້າງໃຫຍ່ເດ້ເນາະ ມີຊ່ອງທາງແບບຈະລາຈອນ ຂາໄປກໍຄືຂາໄປຈັ່ງຊີ້ ຂາມາກໍຄືຂາມາຈັ່ງຊີ້ນະເນາະທຸກຄົນເນາະ. ຖືວ່າກວ້າງໃຫຍ່ ແລ້ວກໍອອກແບບງາມເນາະ ອອກແບບງາມອີ່ຫຼີເນາະທຸກຄົນເນາະ. ຄືແຫ່ງທີ 1 ເນາະ ລະຫວ່າງໜອງຄາຍກັບວຽງຈັນ ຍັງແບບ ຍັງບໍ່ໄດ້ແຍກກັນແບບນີ້ໄດ໋ເນາະທຸກຄົນເນາະ. ອັນນີ້ຖືວ່າແບບງາມເລີຍລະເນາະທຸກຄົນເນາະ. ມັກ ມັກ ນ້ອງຫຼຽງມັກເນາະ. ຫວັງວ່າຊິໄດ້ໄປບຶງການຈັກເທື່ອໜຶ່ງ ແລ້ວລອງຂ້າມສະພານນີ້ເບິ່ງເນາະທຸກຄົນເນາະ ຊິເປັນແນວໃດເນາະ. ຖ້າຜູ້ໃດໄດ້ໄປລອງແລ້ວກະຄອມເມັນບອກນ້ອງຫຼີແດ່ເດີທຸກຄົນເດີເນາະ ວ່າພາບບັນຍາກາດເປັນແນວໃດເນາະ. ເວລາຂີ່ຂ້າມໂຂງຫັ້ນໜ້າຈະງາມເລີຍລະເນາະທຸກຄົນເນາະ ເພາະວ່າແຖວນັ້ນມັນຊິຫຼຽວເຫັນພູເຫັນຫຍັງເນາະ. ເພາະວ່າຢູ່ໜອງຄາຍ ວຽງຈັນຈັ່ງຊີ້ ເວລາຂີ່ຂ້າມນະ ບໍ່ໄດ້ເຫັນພູເລີຍເນາະ ເພາະວ່າແຖວວຽງຈັນບໍ່ໄດ້ມີພູໃຫ້ທຸກຄົນໄດ້ເບິ່ງເນາະ. ກະຊິເຫັນແຕ່ແບບຕົວເມືອງ ເຫັນແບບນ້ຳໂຂງຈັ່ງຊີ້ເນາະທຸກຄົນເນາະ. ເປັນຈັ່ງໃດກັນແດ່ພີ່ໆ FC ຫຼັງຈາກທີ່ໄດ້ເຫັນຄລິບວິດີໂອນີ້ແລ້ວ ຕັ້ງແຕ່ຕົ້ນຈົນຈົບເນາະທຸກຄົນເນາະ, ບອກເລີຍວ່າເປັນຄລິບທີ່ນ້ອງລີເອງພູມໃຈນຳສະເໜີສຸດໆເລີຍ. ເປັນຄລິບທີ່ຢາກເຮັດ ຢາກນຳສະເໜີສຸດໆເລີຍເນາະທຸກຄົນເນາະ, ເພາະວ່າດີຢູ່ບ່ອນທີ່ນ້ອງລີເອງເກີດທັນ ແລ້ວກະຢູ່ໃນຊ່ວງທີ່ກຳລັງແບບເບິ່ງແລ້ວກະຮູ້ເລື່ອງຈັ່ງຊີ້ນະເນາະທຸກຄົນເນາະ ວ່າເຮົາເກີດທັນໃນຍຸກທີ່ເພິ່ນເປີດສະພານມິດຕະພາບໄທລາວຈັ່ງຊີ້ເດີເນາະ. ເພາະວ່າທີ່ຜ່ານມາເນາະ ເວລາຄົບຮອບມິດຕະພາບໄທລາວແຫ່ງທີ 1 ສະພານມິດຕະພາບໄທລາວແຫ່ງທີ 1 ເນາະ ວຽງຈັນໜອງຄາຍ ນ້ອງຫຼຽງກະຊິໄດ້ເຫັນແຕ່ພາບເນາະ ເພິ່ນຊິເອົາພາບຫັ້ນນະທຸກຄົນ ພາບທີ່ແບບຖ່າຍແນວນີ້ແຫຼະ ທີ່ເຮົາເບິ່ງກັນມານີ້ລະເນາະທຸກຄົນເນາະ ມາຕັ້ງໄວ້ຢູ່ດ້ານລາວເນາະທຸກຄົນເນາະ ຢູ່ດ້ານລາວເຮົາ. ນ້ອງຫຼຽງກະເຫັນເນາະ ເຫັນໃນຫຼວງລັດຊະການທີ 9 ທີ່ເພິ່ນມາເປີດພິທີສະພານມິດຕະພາບໄທລາວແຫ່ງທີ 1 ເນາະ ນ້ອງຫຼຽງກະໄດ້ເຫັນແຕ່ພາບຊີ້ນະທຸກຄົນ ແລະນ້ອງຫຼຽງກະຮູ້ສຶກດີໃຈຊີ້ນະເນາະ ທີ່ເຮົາເກີດທັນຍຸກທີ່ເພິ່ນເປີດສະພານແບບນີ້ເນາະ ແລ້ວເຮົາກະໄດ້ເຫັນມິດຕະພາບໄທລາວແບບນີ້ຊີ້ນະເນາະທຸກຄົນເນາະ. ກະຊິປະມານນີ້ແຫຼະທຸກຄົນ ຄວາມຮູ້ສຶກຂອງນ້ອງລີເນາະ. ມາ ດຽວຊິມາອ່ານຄອມເມັນຂອງຄົນລາວ ແລ້ວກະຄົນໄທນຳກັນ. ຄືຄລິບທີ່ນ້ອງລີເອງເອົາມານຳສະເໜີເນາະ ມັນມີຫຼາຍຄລິບແຮງ ນ້ອງລີເອງຂໍຍົກຕົວຢ່າງມາຄລິບໜຶ່ງແລ້ວກັນເນາະທຸກຄົນເນາະ. ຄອມເມັນນີ້ເພິ່ນບອກວ່າ ຂ້ອຍເບິ່ງລະຍິ້ມ ຕາຮັກຕາແພງທັງສອງທ່ານເລີຍເນາະທຸກຄົນເນາະ. ອັນນີ້ເພິ່ນຊົມລະຫວ່າງພະລາຊິນີຂອງຝັ່ງໄທກັບພັນລະຍາປະທານປະເທດລາວເຮົາເນາະທຸກຄົນເນາະ. ອັນນີ້ຄອມເມັນຂອງຄົນໄທເດີເນາະ ແມ່ຂອງຄົນລາວຄືຍິ້ມງາມຄັກ ສວຍມາກໆເນາະທຸກຄົນເນາະ. ຄອມເມັນນີ້ເພິ່ນບອກວ່າເປັນຄອມເມັນຂອງຄົນລາວເນາະ ເປັນຍິ້ມທີ່ອອກມາຈາກໃຈ ແລະ ຈິງໃຈແທ້ໆເນາະ. ຂໍໃຫ້ທ່ານເນາະ ທັງສີ່ຄົນມີສຸຂະພາບແຂງແຮງເນາະ. ຄອມເມັນນີ້ເພິ່ນບອກວ່າ ຮອຍຍິ້ມທ່ານຍິງຂອງ ສປປ ລາວ ເປັນຮອຍຍິ້ມທີ່ຈິງໃຈ ເບິ່ງແລ້ວສາມາດຮັບຮູ້ໄດ້ເນາະ ແລະກະສຳຜັດໄດ້ເຖິງຄວາມຈິງໃຈເນາະທຸກຄົນເນາະ. ຄອມເມັນນີ້ເພິ່ນບອກວ່າ ສ່ວນຫຼາຍກະ ຄອມເມັນຊົມໄດ໋ທຸກຄົນ ຊົມພັນລະຍາຂອງປະທານປະເທດລາວເນາະ. ຄອມເມັນທາງຝັ່ງໄທລະແມ່ນຊິຊົມພັນລະຍາຂອງທາງຝັ່ງລາວ, ຄອມເມັນຂອງທາງຝັ່ງລາວຫັ້ນລະແມ່ນຊິຊົມພະລາຊິນີຂອງຝັ່ງໄທຊີ້ນາເນາະທຸກຄົນເນາະ. ຂໍໃຫ້ລາວກັບໄທຢູ່ເຢັນເປັນສຸກສະຫງົບຕະຫຼອດໄປເດີເນາະ. ຮອຍຍິ້ມທີ່ຈິງໃຈ ແລະ ສົດໃສເນາະ, ຂໍໃຫ້ພະອົງທັງສອງຊົງພະຈະເລີນເນາະທຸກຄົນເນາະ. ກະຊິປະມານນີ້ແຫຼະທຸກຄົນ, ຄອມເມັນສ່ວນຫຼາຍເກືອບວ່າ 90 ເກືອບວ່າ 100 ເປີເຊັນເນາະ, ກະຊິໄປໃນທາງດຽວກັນແບບນີ້ເລີຍເນາະທຸກຄົນເນາະ. ແລ້ວພີ່ໆ FC ໄດ້ເຫັນຄລິບວິດີໂອນີ້ແລ້ວຮູ້ສຶກຈັ່ງໃດເນາະ? ຄອມເມັນບອກນ້ອງລີໄດ້ເດີທຸກຄົນ. ດຽວຄລິບນີ້ກະຊິຂໍຕົວລາໄປກ່ອນເນາະ, ດຽວເຈີກັນຄລິບໜ້າ. ສະບາຍດີ ສະຫວັດດີເດີ.